ປາອະໄລບໍ່ໄດ້ ປາເດ້ເນາະ. ໂດນບໍ່? ລອດທ້ອງບໍ່? ບໍ່ເຫັນເວີຍທ່ານຜູ້ຊົມເອີຍ ໄດ້ແຕ່ຍິງມົ້ວຊົ່ວໄປເນາະ ແຕ່ມັນເປັນປາ ບໍ່ເຫັນໂຕມັນຊ້ຳເວີຍ ຍິງມົ້ວຊົ່ວໄປເລີຍແຫຼະ ໂຕກໍໄດ້. ສະຫຼາມ ສະຫຼາມ ພາບໝາຍກໍເປັນປະມານນີ້ ແຕ່ວ່າສະຫຼາມຢາກເຍອະ ຖືກກໍຄືຊິລັງໄວ້ຢ່າງດຽວແຫຼະ ຍິງມົ້ວຊົ່ວກໍບໍ່ໄດ້ຄັບ ຍິງຕ້ອງມີກຳນົດ ເຊິ່ງນີ້ຍິງບໍ່ໄດ້ ຕົ້ນໄມ້ມັນພາດລົງມາ ຍິງໄດ້ແຕ່ເຊິ່ງໜ້າ ເຊິ່ງນີ້ກໍຍິງບໍ່ໄດ້ກັນຄັບ ມັນຜ່າ ຜ່າ. ທ່ານຜູ້ຊົມເອີຍ ເຫັນໂຕເລີຍ ຄາ ຄາ ໂອ້ໂຫ ໂຕແລກອະ ໂຕແລກອະຂຶ້ນດີ ໂຕແລກອະຂຶ້ນດີ ໂອ້ ທ່ານຜູ້ຊົມເອີຍ ໂຕແລກຂຶ້ນດີ ຂຶ້ນໄວ ແຕ່ຂຶ້ນເອັນຫຼັງເລີຍອະ. ໂດນໄໝ? ໂອ້ ໄມ່ໂດນວ່າທ່ານຜູ້ຊົມ ປາຊ່ອນ. ໂດນໄໝທ່ານຜູ້ຊົມເອີຍ ລົງໄປມັນຍັງລອຍເສີຍຢູ່ ແບບໃດວະ ປາຕອງອະໄລ ລົງໄປຍັງລອຍເສີຍທ່ານຜູ້ຊົມເອີຍ. ຜົມບໍ່ໄດ້ຕັດສິນໃຈຍິງຕັ້ງແຕ່ທີແລກເນາະ ລົງໄປລອຍເປັນໂຕເສີຍເລີຍ. ປາຕອງ ຊິພາໄປເບິ່ງບາງຢ່າງເນາະຄັບເນາະ ເປັນລັງນົກເນາະຄັບເນາະ ແຕ່ວ່າຫາກຊິອອກໄຂ່ຫຼືຍັງເນາະ ດຽວໆ ນັ້ນນະ ຮັງມັນ ຮັງມັນ ດຽວເຮົາຍ່າງໄປທາງໜ້າຮັງມັນເລີຍ ຍ່າງໄປໜ້າຮັງມັນເລີຍ. ປາຍ່າງໄກໄປແລ້ວ ໄມ່ຮູ້ວ່າເຫັນຍັງ ນີ້ເຫັນບໍ່ຮັງມັນນີ້ຄັບ ຮັງມັນ ແຕ່ວ່າມີໂຕບໍ່ນີ້ ບໍ່ຮູ້ຈັກເດີ. ໂອ້ຍ ມີລູກມັງທ່ານຜູ້ຊົມ ສົບເຫຼືອງເລີຍ ໜ້າຈະເປັນລູກ ໜ້າຈະເປັນລູກ ໜ້າຈະມີລູກ ໜ້າຈະມີລູກ ບໍ່ໜ້າຈະມີແມ່ ເຫັນບໍ່ນັ້ນ ນັ້ນນະ ໜ້າຈະມີລູກ ສົບເຫຼືອງເຕັມເລີຍ. ໂອ້ຍ ຫົວບັກໃຫຍ່ເລີຍ ໂຕບັກໃຫຍ່ແລ້ວ ໂຕບັກໃຫຍ່ແລ້ວທ່ານຜູ້ຊົມ. ໄມ່ຮູ້ວ່າແມ່ມັນໄປໃສເນາະທ່ານຜູ້ຊົມນະ. ນີ້ຮັງມັນ ໜ້າຈະສາມໂຕ ເພາະວ່າຜົມເຫັນໄຂ່ສາມ ປະມານນີ້ ສີສົດສວຍ ສາມໂຕເນາະ. ນີ້ຜົມກໍບໍ່ເຂົ້າໃຈວ່າມັນໃຊ່ບໍ່ ນົກກະເຕັນຟ້ານະ ຜົມຄິດວ່າ ຮັງມັນເປັນແບບນີ້ ນີ້ຮັງມັນສ້າງຢູ່ຊັ້ນ. ໃຜຮູ້ຈັກກໍຄອມເມັນນຳເນາະຄັບເນາະ ຮັງແບບນີ້ນະ ສຽງຮ້ອງແມ່ມັນ ໜ້າຈະແມ່ນກະເຕັນຟ້າເນາະ ນັ້ນໂຕມັນ ລູກກໍເປັນແບບນີ້ ລູກມັນຄືຈັ່ງສີນ້ຳເງິນເດ້ ເບິ່ງຈັ່ງນະ ແມ່ມັນຮ້ອງຄັບຜົມ ນູ້ນແມ່ມັນຮ້ອງຢູ່ທາງໜຶ່ງ ຄັບຜົມ ໄປ ເຮົາກັບ ເພາະວ່າເພື່ອນຜົມກັບເບິດແລ້ວ ເຫຼືອແຕ່ຊິກັບແລ້ວ ເພາະວ່າບັນຍາກາດຄຶ້ມແຮງ ນູ້ນຄັບ ເພິ່ນຮ້ອງຢູ່ພຸ້ນ.